ཆོས་ཀྱི་དོན་མཛད་པ་གོ་ཏམ་དེ་ལ་ཕྱག་འཚལ་ལོ་ཞེས་ཆེད་དུ་བརྗོད་པའི་མེ་ཏོག་ཨུ་དུམ་ཝ་རའི་ཧ་ལམ་ཡང་པོར་ཞུས་ཏེ། ད་ཡང་ང་དང་ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུས་ཏེ། ད་ང་དང་སྤྱོད་འཇུག་ལེའུ་ལྔ་པ་ཤེས་བཞིན་ལེའུ་ནི་ད་དང་ཞག་ཁ་ཅིག་གོང་ནས་ཞུས་ཡོད་མཁན་ནང་བཞིན་ད་དེ་རིང་དང་ཚིག་ཁ་བོ་ནས་སྐྱོད་ཅེས་ཟིན་ནོག། དེ་ཡང་ནི་ད་དང་ནི་ཤེས་བཞིན་སྲུང་ཅེས་པོ་ལ། བསླབ་པ་སྲུང་ཅེས་སི་ཕིའ་དེ་ནི་སེམས་སྲུང་དགོས་ཚུལ། སེམས་སྲུང་ཅེས་སི་ཕིའ་དྲན་ཤེས་བསྟེན་དགོས་ཚུལ། དྲན་ཤེས་བཞིན་དང་ལྡན་པའི་སྒོ་ནས་བློ་སྦྱོང་བ་ཆུད་པ་ལ་ཚུལ། དེ་ནས་སྒྲུབ་པ་ཕུན་སུམ་ཚོགས་པའི་ཡན་ལག་གཞན་བསྟེན་ཚུལ་དང་བཅས་ཏེ་ས་བཅད་བཞིའི་ནང་ན་ལས། ད་འདི་རུང་ས་བཅད་དང་པོ། བསླབ་པ་སྲུང་ཅེས་སི་ཕིའ་དེ་ནི་སེམས་སྲུང་དགོས་ཚུལ་ཟེར་མཁན་པོ་ད་མདང་ཞུས་ཚར་ཏེ་ལས། དེ་ནས་སེམས་སྲུང་ཅེས་སི་ཕིའ་དེ་ནི་དྲན་ཤེས་བསྟེན་དགོས་ཚུལ་ཟེར་མཁན་པོ། ད་དེ་རིང་ང་དང་དེ་ནས་ས་བཅད་གཉིས་པ་བོ་ཡིན་ནོག། ད་དེ་ས་བཅད་གཉིས་པ་བོ་ལ་ནི་སེམས་སྲུང་ཅེས་སི་ཕིའ་དེ་ནི་དྲན་ཤེས་བསྟེན་ཚུལ་བོ་ཞུ་ནོག། ད་དེ་ནི་སེམས་སྲུང་ཅེས་སི་ཕིའ་དྲན་ཤེས་བསྟེན་ཚུལ་བོ་ལའང་དེ་ནི་མདོར་བསྟན་པ་དང་རྒྱས་པར་བཤད་པ་གཉིས་ཡོད་པའི་ནང་ནས་ད་གོ་མ་མདོར་བསྟན་པོ་ཞུ་ཅེས་ཟེར་ནོག། འོ་ད་དེ་བོ་ཉིད་ཀྱང་ཡི་ག་ནི་ཕྱག་དཔེ་ཕུད་དེ་མཁན་པོ་ལ་གཟིགས་ཏེ། ནི་སེམས་སྲུང་འདོད་པ་རྣམས་ལ་ནི། དྲན་པ་དང་ནི་ཤེས་བཞིན་དག། སྲོག་ལ་བབ་ཀྱང་སྲུངས་ཤིག་ཅེས། བདག་ནི་དེ་ལྟར་ཐལ་མོ་སྦྱར། གསུངས་ཏེ། འོ་ད་མདང་གོང་དུ་ང་དང་ནི་སེམས་སྲུང་དགོས་ཤེས་སོ་མ་ཁག་ཅན་ཡིན་ནོག། ཅི་ཟེར་ན་ནི། དེ་ནི་ང་དང་འཇིགས་པ་ཚང་མ་སེམས་སི་ནང་ནས་ཡོང་ཅེས་ཟེར་ནོག། འོ་ད་དགེ་བ་ཚང་མ་སེམས་སི་ནང་ནས་ཡོང་ཅེས་ཟེར་ནོག། འདི་ཡིན་མཁན་ནི་རྗེས་དེ་ལས་དེ་ནི་སེམས་སྲུང་དགོས་ཤེས་སོ་མ་ཁག་ཅན་ཡིན་ནོག་གསུངས་ཏེ་ལས། ད་མདང་ངེས་པར་སེམས་སྲུང་དགོས་པ་ཟེར་མཁན་པོ་ད་མདང་ཞུས་ཚར་ཏེ་ནོག། འོ་ད་དེ་ཡིན་ནི་དེ་གཙོ་བོ་དེ་ནི་ཁག་ཅན་ཡིན་མཁན་པོ། སེམས་སྲུང་ཅེས་པོ་ཁག་ཅན་ཡིན་མཁན་པོ་དེ་ནི་ང་དང་ཤེས་ཏེ་དང་ལས་ལ་སེམས་སྲུང་འདོད་པ་རྣམས་ལ་ནི་གསུངས་ཏེ་ལས། ད་དེ་ཟུག་གི་དེ་ནི་ཁག་ཅན་ཡིན་མཁན་པོ་ཧ་གོ་སྟེ་ལས་ང་སེམས་རྒྱལ་ལ་བཅོས་ཏེ་སྲུང་ཡིན་ཐུགས་ལ་དགོངས་མཁན། འདོད་པ་ཟེར་ན་ལ་ང་དང་སེམས་སྲུང་ཅེས་སི་ཕིའ་ང་དང་བརྩོན་འགྲུས་ཡོད་མཁན། སེམས་སྲུང་ཅེས་སི་ཕིའ་ང་དང་འདོད་ཡོད་མཁན་ཚང་མས། ད་རྒྱལ་སྲས་བདག་ཉིད་ཆེན་པོའི་ཞི་བ་ལྷ་ཁོང་རང་རྗེས་སུ་ཞུགས་ཏེ་ང་དང་ཚང་མ་ལ་མི་ལ་རོ། ངའི་རྗེས་འཇུག་ཚང་མ་མ་འོངས་པ་ན་དེ་ནི་ངའི་ཆོས་ཉན་མཁན་ཚང་མ་ལ་མི་ལ་རོ། འདོད་པ་རྣམས་ལ་ནི། བདེན་པ་དེ་ནི་བླང་དོར་གྱི་གནས་མི་བརྗེད་པའི་དེ་ནི་དྲན་པ་དང་། ནི་སྒོ་གསུམ་གྱི་སྤྱོད་པ་ང་དང་ལེགས་པར་བརྟག་དཔྱད། རྒྱལ་ལ་བཅོས་ཏེ་བརྟག་དཔྱད་བཅོ་ཅེས་སི་དེ་ནི་ཤེས་བཞིན་གཉིས་ཀ། དྲན་པ་དང་ནི་ཤེས་བཞིན་དག་གསུངས་ཏེ་འདུག། འོ་ད་ཤེས་བཞིན་དག་གསུངས་ན་ནི་དེ་ནི་ཤེས་བཞིན་ཚང་མ་མི་ལ་ནོག། དྲན་པ་དང་ཤེས་བཞིན་དག་ཟེར་མཁན་པོ་མང་ཚིག་ཡིན་ནོག། འོ་ད་དེ་ཚོ་དེ་ནི་དྲན་པ་དང་ཤེས་བཞིན་ཚང་མ་ཅི་ཉན་གང་ཉན་བཅོས་ཏེ། ང་དང་ཐབས་ཤེས་མང་པོ་བཏང་སྟེ། བརྩོན་འགྲུས་དྲག་པོའི་སྒོ་ནས་ང་དང་རྒྱལ་ལ་བཅོས་ཏེ་སྲུང་དགོས་ཤེས་མ་ཁག་ཅན་ཡིན་ནོག་ཧོས་གསུངས་ཏེ། སྲོག་ལ་བབ་ཀྱང་སྲུངས་ཤིག་ཅེས་ཟེར། ད་ཁྱོད་རང་ས་དེ་འདི་ཁན་བྱུང་ན་ཡིན་ནི་མ་སྲོག་དང་ནི་ཐུག་ཅེས་སུ་ཡོད་ནའང་ནི། འོ་ད་ངས་ནི་དྲན་པ་དང་ཤེས་བཞིན་དུ་མ་ནི་ཉམས་མི་བཅུག་ཧེ་གསུངས་ཏེ། ང་དང་སྲུང་ཡིན་བསམ་སྟེ་ལས་སྲུང་དགོས་ཤེས་སུ་མ་ཁག་ཅན་ཡིན་ནོག། མ་ནི་རྒྱལ་སྲས་བདག་ཉིད་ཆེན་པོའི་ཞི་བ་ལྷས་ཁོང་ནི་བདག་ནི་དེ་ལྟར་ཐལ་མོ་སྦྱར་གསུངས་ཏེ་ལས། ད་ཞི་བ་ལྷས་མ་ནི་ཚིག་གི་སྒོ་ནས་དེ་ལུགས་བཅོས་ཏེ་སྲུང་དགོས་ཤེས་ཡིན་ནོག་མ་ཟད། དེ་ནི་ངག་གི་སྒོ་ནས་གསུང་བ་མཛད་ཅེས་དང་། དེ་ནི་སྐུ་ལུས་སི་ཐོག་ནས་ལས་ཕྱག་ཐལ་མོ་སྦྱར་ཏེ་ལས་ཞི་བ་ལྷ་མ་ང་དང་ཚང་མའི་ཕི་ཡ་ ཐུགས་བརྩེ་བ་ཆེན་པོའི་སྒོ་ནས་ཐལ་མོ་སྦྱར་ར་མཛད་དེ། ཡང་ང་ཏང་གུས་པ་བཅོས་ཏེ་ང་ཏང་དད་པ་བཅོས་ཏེ་ཐལ་མོ་སྦྱར་ར་མཛད་དེ་མེན་ནོག། ང་ཏང་མ་ཁག་ཅན་ཡིན་མཁན་པོ་ཐུགས་ལ་དགོངས་ཏེ། ཧ་ཅང་ངི་ཁག་ཅན་ཡིན་ནོག་ཧེ་མོལ་ལིན་ཅིག་དང་ཐུགས་བརྩེ་བ་ཆེན་པོའི་ཐོག་ནས་ཕྱག་ཐལ་མོ་སྦྱར་ཏེ་ད་དེ་ཟུག་མ་ནེ་མ་བཅོས་ཤིག་ཁྱེད་ཅག་ཚང་མས་ཧུ་ཤར་བཅོས་ཏེ་མོ་རྒྱལ་ལ་བཅོས་ཏེ་སྲུངས་ཤིག་ཧེ་མོལ་ཏེ་ཐལ་མོ་སྦྱར་ར་མཛད་དེ། ད་བྱང་ཆུབ་སེམས་དཔའ་ཆེན་མོ་ཞིག་གིས་དེ་ཟུག་མོལ་ཏེ་ང་ཏང་གསུང་བ་མཛད་དེ་ལེ། ཐུགས་བརྩེ་བ་ཆེན་པོའི་སྒོ་ནས་ཐལ་མོ་སྦྱར་ཏེ་གསུང་བ་མཛད་དེ་ཡོད་ན་ང་ཏང་ཚང་མས་སྣང་མེད་ལ་བཏང་ན་ལེ། མ་ཧ་ཅང་ནི་དེ་ནི་སེམས་ཕམ་པོ་ཞིག་དང་ང་ཏང་འུ་ཐུག་ཞིག་ཡིན་ནོག་ཨ་ལེ། འོ་ད་དེ་ཚོ་ཐུགས་ལ་དགོངས་ཏེ་མ་ཚང་མས་ཧུ་ཤ་བཅོས་ཏེ་དེ་ནི་ཁོང་ལ་གསུང་མཁན་པོ་ལ་གསན་ན་མཛད་དེ་ལེ། དེ་ནི་རྒྱལ་ལ་བཅོས་ཏེ་སྲུང་དགོས་ཤེས་རག་གསུངས་ཏེ་ཐུགས་བསམ་སལ་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་པ་ནི་ད་ཡེ་ཤེས་ཤློ་ཀ་བོ་དེ་ནི་མདོར་བསྟན་པ་བོ་གསུངས་ཏེ་ནོག། ད་ཡིན་ནི་ཐུར་ལ་ལ་དེ་ནི་ང་ཏང་རྒྱས་པར་བཤད་པ་ཞུས་ཏེ་ད་དེ་དེ་ནི་དྲན་པ་དང་ཤེས་བཞིན་གཉིས་ཀ་རྒྱལ་ལ་བཅོས་ཏེ་དེ་ནི་སྲུང་ཅེས་པོ། དེ་ནི་རྒྱས་པ་ཞུས་ཏེ་བསྟན་ན་མཛད་དེ་ཡོད་མ་ནོག། དེའི་ནང་ནས་ད་དྲན་པ་དང་ཤེས་བཞིན་གཉིས་ཡོད་པའི་ནང་ནས་ད་མགོ་མ་ཤེས་བཞིན་མེད་པའི་ཉེས་དམིགས་པོ་ལེ། ད་ཤེས་བཞིན་མེད་པའི་ཉེས་དམིགས་དང་དེ་ནས་དྲན་པ་བསྟེན་ཐབས་གཉིས་ཡོད་པའི་ནང་ན་ལེ། མགོ་མ་ཤེས་བཞིན་མེད་པའི་ཉེས་དམིགས་པོ་ཞུ་ཅེས་ཟེར་ནོག། འོ་ད་དེ་ཤེས་བཞིན་མེད་པའི་ཉེས་དམིགས་ལའང་ཡིན་ན་ནང་ནས་ང་ཏང་འགྲེལ་ཆེན་ཡིན་ན་གཟིགས་ས་མཛད་ན་དྲན་ཤེས་དང་བྲལ་ན་བྱ་བ་གང་ལ་ཡང་མཐུ་ཆུང་བ་སོགས། ད་དྲན་པ་དང་ཤེས་བཞིན་དང་བྲལ་ཏེ་ཆ་ན་ལེ་བྱ་བ་དང་སྤྱོད་པ་ཅི་དང་ཅི་ཞིག་བཅོས་ནའང་དེ་བོ་མཐུ་དང་ནུས་པ་མ་ཆུང་ཡོང་ཅེས། ཡིན་ན་ཙོགས་ལ་ལེ་དེ་ནི་ང་ཏང་ཤེས་རབ་རྣམ་དག་ཏུ་མི་འགྱུར་བ་གསུངས་ཏེ་ལེ། ད་ང་ཏང་དེ་ནི་ཐོས་པའི་ཤེས་རབ་བསམ་པའི་ཤེས་རབ་སྒོམ་པའི་ཤེས་རབ་ལ་སོགས་པ་ཤེས་རབ་ཚང་མ་དེ་ནི་ཚད་ལྡན་སྲུང་ཡིན་བསམ་ནའང་ལེ་དེ་ནི་ཚད་ལྡན་དུ་ཡོང་མི་ཐུབ་ཅེས། རྒྱུ་ཤེས་པོ་དེ་ནི་དྲན་ཤེས་ཉམས་ན་ཆ་ཅེས་ཡིན་ནོག། ཡིན་ན་ཙོགས་ལ་ལེ་དེ་ནི་ཚུལ་ཁྲིམས་རྣམ་དག་ཏུ་མི་འགྱུར་བ། འོ་ད་ཚུལ་ཁྲིམས་རྣམ་པར་དག་པ་ཞིག་སྲུང་ཡིན་བསམ་ནའང་ལེ་དེ་ནི་ཚད་ལྡན་དུ་ཡོང་ཚུགས་པ་མ་ནོག། དྲན་པ་དང་ཤེས་བཞིན་པོ་མེད་ན། དེ་ན་ཙོགས་ལ་ལེ་དེ་ནི་སྔོན་ལ་བསགས་ཏེ་ཡོད་དེ་ནི་དགེ་བ་ཚང་མ་དེ་ནི་ཙམ་ཞིག་ཡོད་ན་དེ་དགེ་བ་ཚང་མ་མེད་མཁན་འགྱུར་ཅེས་ཡིན་ནོག། དེ་ན་ནང་བཞིན་ལ་ལེ་དེ་ནི་སྔར་མ་བྱས་པའི་དེ་ནི་དགེ་བ་འོ་ན་དེ་ནི་འགྲུབ་ཐུབ་ཅེས་མེད་མཁན་ནི། ཡང་སྐྱབས་བཅོལ་ཡིན་བསམ་ཅེས་སི་མ་ནི་བསམ་པ་བོ་ཡོང་ཐུབ་ཅེས་མེད་མཁན་པོ་ང་ཏང་དྲན་པ་དང་ཤེས་བཞིན་ནི་བྱས། ཤེས་བཞིན་རྒྱལ་ལ་མེད་མཁན་ནི་བྱས་ཏེ་འགྱུར་ར་ནོག་གསུངས་ཏེ། འོ་ད་དེ་ཙོགས་དེ་ནི་ས་བཅད་རིམ་པ་ལྔ་ཙོགས་ཤིག་གསུངས་ཏེ་ཡོད་ཀ་ནོག། དེ་ནང་ནས་ད་མགོ་མ་བོ། ཡིན་ན་ང་ཏང་འགྲེལ་ཆེན་ནི་ན་གཟིགས་ས་མཛད་ན། དྲན་ཤེས་དང་བྲལ་ན་བྱ་བ་གང་ལའང་མཐུ་ཆུང་བ་སོགས། འོ་ད་དྲན་པ་དང་ཤེས་བཞིན་དང་བྲལ་ཆ་ན་ནི་བྱ་བ་དང་སྤྱོད་ལམ་གང་དང་གང་ཞིག་ཡིན་ནའང་དེ་བོ་མཐུ་ཆུང་འགྱུར་ཏེ། ནུས་པ་མ་ནི་མེད་མཁན་འགྱུར་ཅེས་ཡིན་ནོག་གསུངས་སོ། ནུས་པ་མེད་མཁན་ག་ལ་འགྱུར་ནོག་གསུངས་ན་ཡིན་ན་ཚིགས་བཅད་གསལ་པོ་ཅིག་ཏུ་གསུངས་པ་དེ་འདུག། ནད་ཀྱིས་དཀྲུགས་པའི་མི་དག་ནི། ལས་རྣམས་ཀུན་ལ་མཐུ་མེད་པས། དེ་བཞིན་རྨོངས་པས་སེམས་དཀྲུགས་པ། ལས་རྣམས་ཀུན་ལ་མཐུ་མེད་དོ་གསུངས་ཏེ། འོ་ད་ནད་ཀྱིས་དཀྲུགས་པའི་མི་གསུངས་ཏེ་འདུག་ཨ་ལེ། ནད་ཀྱིས་དཀྲུགས་པའི་མི་ཟེར་ན་ད་ང་ཏང་ཟུག་མོ་ཧྲན་ཏེ་ཡོད་མཁན་ད་ནད་གདོན་མཁྲིས་བད་ཀན་ལ་སོགས་པའི་ནད་ཟུག་མོ་ཐོན་ཏེ་ཡོད་མཁན་ཅིག་ན་ཚ་ཧྲན་ཏེ་ཡོད་མཁན་ཅིག་གི་མི་ཞིག་ཡིན་ན་ལེ་དུས་རྒྱུན་མ་སྟོབས་དང་ནུས་པ་ཅན་ཅིག་མ་ང་ཏང་སྐྱེས་ལོ་མང་པོ་བཏགས་ཐུབ་མཁན་མ་ནི་དཔའ་བོ་མི་འདྲ་ཧུ་ཤར་ཅིག་ཡིན་ནའང་ལེ། ད་དེ་ཟུག་མོ་ཧྲན་ཏེ་ཡོང་དུས་སུ་ཡིན་ནའང་ནི་རང་གི་གཟུགས་པོའང་རང་གི་དེ་ནི་མགོ་བོའང་རང་གི་ལུས་པོའི་ཁ་མ་ཐག་དེ་ནི་མ་འགྱེལ་ཏེ་འདུག་དགོས་ཤེས། དེ་ནི་མ་ཐུག་ཅང་མེད་མཁན་ལངས་མི་ཐུབ་ཅེས་དེ་ཟུག་ག་དེ་ནི་འགྱུར་ར་ནོག་ལེ། ཉ་ཉོ་རེ་སོང་སྟེ་མ་ཅང་ནུས་པ་མེད་མཁན་ལ་འགྱུར་ར་ནོག། འོ་ད་དེ་ན་ཙོགས་ལ་ལེ་ང་ཏང་ཤེས་བཞིན་པོ་མེད་ན། ཤེས་བཞིན་པོ་ཉམས་ཏེ་ཡོད་ན་ལེ། ལས་བླང་བྱ་དགེ་བ་ཅི་ཡིན་དོར་བྱ་མི་དགེ་བ་ཅི་ཡིན་དེ་ཚང་མ་མ་ནི་རྨོངས་ཏེ་ལེ། རྨོངས་པས་སེམས་དཀྲུགས་ཏེ་བླང་དོར་གྱི་གནས་ལ་རྨོངས་སོང་པ་སང་དེ་ནི་སེམས་ནི་མ་ང་ཏང་ལུས་པོ་ན་ཚ་ཕོག་ཙོགས་ལ་ལེ་སེམས་པོ་ལ་དེ་ནི་བླང་དོར་གྱི་གནས་ལ་རྨོངས་པས་དཀྲུགས་ཏེ་ཡོད་མཁན་ནི་ན་ཚ་རྨོངས་པས་དེ་ནི་ན་ཚ་ཆེན་མོ་ཕོག་སྟེ་ཡོད་མཁན་ནི་ཡོད་དེ་ལེ། དགེ་བའི་ལས་ཚང་མ་ལ་མཐུ་དང་ནུས་པ་མ་ནི་མེད་མཁན་ནི་འགྱུར་ཤེས་ཡིན་ནོག་གསུངས་ཏེ། འོ་ན་ཅི་གསུངས་པ་དང་ཁོ་ན་ཡིན་ན། རྩ་བའི་ཚིག་དོན་ཙོགས་ཤིག་ཞུས་ན། ནད་ཀྱིས་དཀྲུགས་པའི་མི་དག་ནི་གསུངས་ས། དཔེར་ན་དག་ས་ན་ཡོད་མཁན་ནང་བཞིན་ང་དང་ནད་རླུང་མཁྲིས་བད་ཀན་ལ་སོགས་པའི་ནད་ཆེན་མོ་ཞིག་སྟབས་ཏེ་ཧྲུགས་ཏེ་ཡོད་ན། དེ་མི་བོ་དུས་རྒྱུན་ང་དང་དེ་ནས་མ་ལང་ཚོ་རྟ་ལ་བབས་ཏེ་ཡོད་མཁན་ཞིག་མ་རྣམ་རིག་བཀྲ་བོ་ཡོད་མཁན་ཞིག་སྐུ་ཞབས་ཅིག་དྲག་པོ་ཞིག་རྒྱལ་ལ་ཞིག་ཡོད་ན། དེ་དུས་ལ་ལེ་ད་གཟུགས་མོ་ཧྲན་ཏེ་ཡོད་དེ་དུས་ལ། དེ་ནས་འགྲུལ་ལའང་མི་ཐུབ། འོ་ད་དག་ས་ན་ཡོད་མཁན་ནང་བཞིན་ང་དང་ལུས་པོའི་གི་དང་མགོའང་མི་ཐུབ། སྤེ་རའང་ཟེར་མི་ཐུབ། མ་ཉུང་ཉུང་མ་ཡིན་ཟེར་ཉན་མ་ནོག་ད་གཟུགས་མོ་ཧྲན་ཏེ་ཡང་སོ་ནོ། དེ་ནས་ལས་གཞན་མ་ཅོ་ཅེས་ལ་མཐུ་དང་ནུས་པ་ག་ནས་ཡོད་དེ། དུས་རྒྱུན་མ་དཔའ་བོ་སྟོབས་རྩལ་ནུས་པ་ཆེན་མོ་ཞིག་ཡིན་ནའང་དེ་དུས་ལ་ནི་མ་ཡིན་ཅང་ནུས་པ་མེད་མཁན་ལ་འགྱུར་ར་ནོག་འོ་ད་དེ་ན་ནང་བཞིན་ལ་ལེ། ང་དང་དུས་རྒྱུན་བློ་གསལ་ཞིང་རིག་པ་རྣོ་བ་དེ་ཚོ་གི་དེ་ནི་གང་ཟག་བུ་ཚ་བུ་མོ་ང་དང་ན་གཞོན་ཕོ་མོ་སུ་དང་སུ་ཞིག་ཡིན་ནའང་། དེ་ཚོ་ཧུ་ཤར་ཡིན་མཁན་ཅིག་ཡིན་ནའང་ལེ་དྲན་པ་དང་ཤེས་བཞིན་པོ་མེད་ན་དྲན་ཤེས་པོ་ཉམས་ཏེ་ཡོད་ན་སེམས་ཕི་ལོག་ཡེངས་ཏེ་མ་སྡུག་མཁན་ནི་མི་ཞིག་དྲན་ཤེས་མ་ནི་མ་བསྟེན་པ་དེ་ཚོ་སྡུག་མཁན་ཅིག་ཡིན་ན། ནི་བླང་བྱ་ཅི་ཡིན་དོར་བྱ་ཅི་ཡིན་དེ་ཚང་མ་ལ་རྨོངས་ཏེ་ལེ། ནི་རང་ཡི་སེམས་པོ་ལ་འཁྲུགས་ཏེ་ལེ། དེ་ནི་ད་དག་ས་ང་དང་དེ་ནི་སློབ་སྦྱོང་ཞུ་བ་མང་པོ་ཞིག་ཡང་དེ་ནི་ང་དང་སེམས་འཁྲུགས་ཏེ་རང་ནི་རང་རང་ཤི་སྐྱེ་ཚེ་ཙོགས་ད་དེ་ཚོ་ཡོད་དེ་ནི་ཅིག་སེམས་མ་སྐྱིད་པ། དེ་ནི་མ་དྲག་འཐུངས་ཏེ་དེ་ན་ཙོགས་ལ་ལ་དེ་ནི་སིག་རེཊ་འཐུངས་ཏེ་འདྲ་མི་འདྲ་བཅོས་ཏེ་འདུག་པ་སང་ནི་སྨྱོན་པ་སྨྱོན་སང་གྱུར་ཏེ་ཡོང་མཁན་དེ་ཚོ་ནང་དེ་ནི་མ་མང་པོ་འདུག་བ་ལེ། ད་དེ་ཚོ་གྱུར་ཏེ་ཡིན་མཁན་ནི་བྱས་ཏེ་ལེ་དེ་ང་དང་ནི་སྤོང་བ་བསམ་གཏན་དང་ཀློག་པ་ཐོས་བསམ་ལ་སོགས་པ་དེ་ཚོ་གི་དེ་ནི་བྱ་བ་ཞིག་ད་ཀ་ནས་དགེ་བའི་ལས་སུ་དེ་ན་ཀ་ནས་སྒྲུབ་ཅེས་སུ་མཐུ་ཡོད་དེ་ན་མཐུ་མེད་པ་ནོ། ག་ཟུག་འདོད་མཁན་ནང་བཞིན་ང་དང་དེ་ནས་ཅོ་ཅེས་སི་མཐུ་དང་ནུས་པ་ནི་མེད་མཁན་འགྱུར་ཅེས་ཡིན་ནོ། ལས་རྣམས་ཀུན་ལ་མཐུ་མེད་དོ་གསུངས་ཏེ་འདུག་འོ་ད་དེ་ཡིན་མཁན་ནི་རེད་ལེ། ཤེས་བཞིན་མེད་པའི་སེམས་ལྡན་པས། ཐོས་དང་བསམ་དང་སྒོམ་པ་ཡང་། གློ་རྡོལ་བུམ་པའི་ཆུ་བཞིན་དུ། དྲན་པ་ལ་ནི། དེ་མིན་ན་གསུངས་ཏེ་འདུག་བ་ལེ། འོ་ད་དྲན་པ་ལ་ནི་དེ་མིན་ན། འོ་ད་དེ། འདི་འོ་དེ་ནི་ང་དང་། འོ་ད་དེ་ནི་ཤེས་རབ་རྣམ་དག་ཏུ་མི་འགྱུར་བ་གསུངས་མཁན་པོ། ནི་ཤོ་ལོ་ཀ་གཉིས་པ་ཡོག་མ་བོ་ལ་ཟུག་སྟེ། ཤེས་བཞིན་མེད་པའི་སེམས་ལྡན་པས། ཐོས་དང་བསམ་དང་སྒོམ་པ་ཡང་། གློ་རྡོལ་བུམ་པའི་ཆུ་བཞིན་དུ། དྲན་པ་ལ་ནི་དེ་མི་གནས། འོ་ད་དེ་གསུངས་པ་སང་། ཤེས་བཞིན་པོ་མེད་ན་མ་ལ་རུང་། ད་ང་དང་ཞག་དང་རིས་ཀ་ན་སྒོ་གསུམ་ན་ཡང་ཡང་དག་པའི་ཤེས་བཞིན་པོ་མེད་ན། འོ་ད་ཤེས་རབ་ཕུན་སུམ་ཚོགས་པ་ཞིག་ཡོང་ཐུབ་བ་མ་ནོག། ཤེས་རབ་ཕུན་སུམ་ཚོགས་པ་ཡོང་བ་མ་ནོག་ཟེར་ཤེས་པོ་ཨི་ཟུག་ཞིག་ནོག་མ་ལ་ནོག། ཤེས་བཞིན་མེད་པའི་སེམས་ལྡན་པས་གསུངས་ན་ལ་ད་ཤེས་བཞིན་མེད་པའི་སེམས་ནི་ང་དང་ཕི་ལོག་ཡེངས་ཏེ། རྣམ་པར་གཡེང་བའི་སེམས་དང་ལྡན་པའི་སྐྱེ་བོ། ད་ང་དང་བུ་ཚ་བུ་མོ། ད་ཕོ་མོ་རྒན་གཞོན་སུ་དང་སུ་ཞིག་ཡིན་ན། འོ་ད་དེ་ཡ་དེ་ནི་ང་དང་དེ་ནི་བླ་མ་དགེ་བའི་བཤེས་གཉེན་ཀུན་ནི་དྲུང་ནས་དེ་ནི་ཐོས་པའི་ཤེས་རབ། དེ་ན་ནང་བཞིན་ལ་དེ་ནི་ལྟོས་དོན་ཚུལ་བཞིན་དུ་ཡང་ཡང་བརྟག་ཅིང་དཔྱད་ཅེས་སི་དེ་ནི་ང་དང་བསམ་པའི་ཤེས་རབ། དེ་ན་ཙོགས་ལ་ལ་དེ་ནི་དེ་ལྟ་བུའི་དེ་ནི་ཐོས་ཏེ་ཡོད་མཁན་ནི་དེ་ནི་དོན་ལ་རྩེ་གཅིག་ཏུ་དེ་ནི་ཉམས་ལེན་བྱེད་ཅེས་སི་དེ་ནི་སྒོམ་པ་ལས་བྱུང་བའི་ཤེས་རབ། ད་དེ་ཙོགས་པ་དེ་ནི་ཤེས་རབ་ཚང་མའང་དཔེར་ན་གློ་རྡོལ་བུམ་པ་གསུངས་ཏེ་ང་དང་བུམ་པ་དེ་ནི་མཐིལ་ལ་བུ་བ་བོགས་ཏེ་ཡོད་མཁན་ཅིག། དེ་ནས་མཐིལ་ཆག་སྟེ་ཡོད་མཁན་ཅིག་ཡིན་ནའང་ལེ་ཆུ་བླུགས་ན་ ཙམ་ཞིག་འདུག་སྟངས་ན་ཁོ་མཐིལ་ནེ་བིངས་ཏེ་ཆ་ཅེས་ཨིན་ནོག། ཁུ་ལེ་ཁུ་ལེ་ལ་སིལ་སིལ་ཅོས་ཏེ་ཁོ་བིངས་ཏེ་མེད་ཁན་ཆ་ནོག་ལེ། ཨིན་ན་ནང་བཞིན་ལ་ལེ་ང་ཏང་བུ་ཚ་བུ་མོ་རྒན་གཞོན་ཕོ་མོ་འོ་ད་ཆོས་པ་ད་མི་སྐྱ་ཕོ་མོ་སྐྱ་སེར་ཕོ་མོ་སུ་དང་སུ་ཞིག་ཨིན་ནའང་ལེ། དེ་ནེ་ང་ཏང་སུ་དང་སུ་ཞིག་ཨིན་ནའང་ལེ། དེ་ནེ་གང་ཟག་དེ་ང་ཏང་དྲན་པ་བོ་རྒྱལ་ལ་མེད་ན། དེ་ནེ་ཐོས་བསམ་སྒོམ་གསུམ་ནི་ཤེས་རབ་དག་ས་ལོ་ཡོད་ཁན་ནང་བཞིན་ནི་དེ་ནེ་ཙམ་ཞིག་ཡོད་ནའང་དེ་ཚང་མ་དེ་ནེ་ཡུན་རིང་མ་གནས་པ་སྲང་མ་སྲང་མ་ཙ་པིག་ང་ཏང་ཅོས་ཁན་ཙོགས་ཤིག་ཡོད་ནའང་ལེ། ལྟེ་བའི་རྒྱུན་ལ་དེ་ནེ་ང་ཏང་ཕན་ཐོགས་ཤེས་ཤིག་དང་ནི་རྒྱུད་ལ་བྱིན་རླབས་འཇུག་ཅེས་ཤིག་གི་དེ་ནེ་གནས་ཐུབ་པ་མ་ནོག་ངོ་མ་ནོག། དེ་མིན་ན། རང་གི་རྒྱུད་ལ་དེ་ནེ་གནས་མ་ཐུབ་པ་དེ་ནེ་གཞི་དེ་མེད་ཁན་ཡོད་ཤེས་ཨིན་ནོག། ཁོ་ཤེས་བཞིན་མེད་ཁན་ནི་གཞི་དེ་ལེ་དེ་ནེ་རྒྱལ་ལ་ཞུགས་ཏེ་ནི་སྲུང་ཐུབ་པ་མ་ནོག། ང་ཏང་རྒྱུད་ལ་བརྟེན་ཐུབ་པ་མ་ནོག་གསུངས་ཏེ་ནོག། འོ་ད་དེ་ན་ནང་བཞིན་ལ་ལེ་དེ་ནེ་ང་ཏང་ཚུལ་ཁྲིམས་པོའང་དེ་ནེ་ཉམས་ཏེ་མེད་ཁན་ཡོད་ཤེས་ཨིན་ནོག་གསུངས་ཏེ། ཡང་ཨིན་ན་དེ་ནེ་ཤོ་ལོ་ཀ་ཡོག་མ་བ་ཟེར་ཟེར་ཟེར་ན་ལེ། ཐོས་ལྡན་དད་པ་ཅན་དང་ནི། བརྩོན་པ་ལྷུར་ལེན་དུ་མ་ཡང་། ཤེས་བཞིན་མེད་པའི་སྐྱོན་ཆགས་པ། ལྟུང་བའི་རྙོག་དང་བཅས་པར་འགྱུར། གསུངས་ཏེ་འདུག་ལེ། འོ་ད་རང་གང་ལ་བསླབ་པར་བྱ་བའི་དེ་ནེ་ང་ཏང་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ། དེ་ནེ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ་ལ་སོགས་པ། འོ་ད་དེ་ལྟ་བུའི་དེ་ནེ་བསླབ་གསུམ་གྱི་གནས་ལ་བླང་དོར་ཡང་དག་པར་ཤེས་པའི་དེ་ནེ་ཐོས་པ་དང་ལྡན་ཏེ་ཡོད་ན། འོ་ད་དེ་ན་ནང་བཞིན་ལ་དེ་ནེ་རྒྱུ་འབྲས་ལ་ཡིད་ཆེས་པའི་དེ་ནེ་དད་པ་ཅན་ཞིག་ཡིན་ན། དེ་ན་ནང་བཞིན་ལ་དེ་ནེ་བླང་དོར་ལ་དེ་ནེ་སྤྲོ་བ་ཡོད་ཁན། སྤྲོ་བའི་དེ་ནེ་བརྩོན་པ་ལྷུར་ལེན་པ་གསུངས་ན་ལེ། ད་ང་དུས་རྒྱུན་ང་བརྩོན་འགྲུས་དྲག་པོ་ཅན་འདུག་ཁན་ཅིག། འོ་ད་དེ་ཟུག་གི་དེ་ནེ་ཆོས་ལ་མ་ཉམས་ལེན་མ་རྒྱལ་ལ་ཅན་བསམ་ཁན་ཅིག་ཡོད་ནའང་ལེ། འོ་ད་དེ་རྒྱལ་ལ་ཅན་བསམ་ཁན་ནི་དེ་ནེ་བུ་ཚ་བུ་མོ་རྒན་གཞོན་སྐྱ་སེར་ཕོ་མོ་སུ་དང་སུ་ཞིག་ཡིན་ནའང་། ལྷུར་ལེན་དུ་མ་ཡང་མ་ཟེར། དུ་མ་ཟེར་ན་མང་པོ་གསུངས་ཏེ་ནོག་ལེ། འོ་ད་ནི་ད་དེ་ཟུག་བསམ་བློ་རྒྱལ་ལ་ཡོད་ཁན་ནི་མི་ཞིག་ཡིན་ནའང་ལེ། ད་ང་ཏང་ཤེས་བཞིན་པོ་རྒྱལ་ལ་ཅོས་ཏེ་བསྟེན་མ་ཐུབ་ན། ཤེས་བཞིན་མེད་ཁན་ནི་སྐྱོན་བྱས་ཏེ་ལེ། དེ་ནེ་རང་གི་རྒྱུད་ལ་དག་ས་སྔོན་ལ་ཞུས་ཁན་ནང་བཞིན་བསླབ་གསུམ་ལ་སོགས་པ། འོ་ད་དེ་ན་ནང་བཞིན་ལ་དེ་ནེ་ང་ཏང་བླང་དོར་གྱི་གནས་ཚང་མ་རྒྱལ་ལ་ཅོས་ཏེ་རང་གི་རྒྱུད་ལ་དེ་ནེ་གནས་ཐུབ་པ་མ་ནོག་མ་ནོག། ཅི་ཟེར་ན་ལེ། ནི་ཤེས་བཞིན་མེད་ཁན་ནི་སྐྱོན་ནི་བྱས་ཏེ་ལེ། དེ་ནེ་ཆགས་པ་སྐྱེས་ཏེ་ཚུལ་ཁྲིམས་འཆལ་ཅེས། ལྟུང་བའི་རྙོག་དང་བཅས་པ་མ་ཟེར་ཏེ། འོ་ད་ལྟུང་བ་ནི་ཉམས་ཏེ་ང་ཏང་དེ་ནེ་སྡོམ་པ་ཚང་མ་ཉམས་ཏེ་ཆ་ཅེས། དེ་ནེ་ཚུལ་ཁྲིམས་ཚང་མ་ཉམས་ཏེ་དེ་ནེ་ཚུལ་ཁྲིམས་ཉམས་པའི་དྲི་མས་གོས་ཏེ་འགྱུར་ཤེས་ཙོགས། འོ་ད་དེ་ཙོགས་དེ་ནེ་ང་ཏང་བུ་ཚ་བུ་མོ་རྒན་གཞོན་སུ་ཞིག་ཡིན་ནའང་དེ་ནེ་ཤེས་བཞིན་མེད་པའི་སྐྱོན་ནི་བྱས་ཏེ་ལེ། དེ་ནེ་ད་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ལ་སོགས་པ་དེ་ཚང་མ་ནི་ང་ཏང་དེ་ནེ་དགེ་བའི་ནོར་འཕྲོག་ཁན་ནི་དེ་ནེ་ཇག་པ་ཙོགས་པོ་ཨིན་ནོག་མ་ནོག། ཨིན་ན་གསུངས་ཏེ་འདུག་ལེ། ཨིན་ན་ཡོག་པོ་ནེ་ང་ཏང་ཉོན་མོངས་ཆོམ་རྐུན་ཚོགས་འདི་ནི། གླགས་སྐབས་འཚོལ་བར་བྱེད་པ་སྟེ། གླགས་རྙེད་གྱུར་ནས་དགེ་འཕྲོག་ཅིང་། བདེ་འགྲོའི་སྲོག་ཀྱང་འཇོམས་པར་བྱེད། འོ་ད་དེ་སོང་པ་སང་དེ་ནེ་ང་ཏང་ཨི་ནི་འདོད་ཆགས་ཞེ་སྡང་གཏི་མུག་ཟེར་ར་ཙོགས། འོ་ད་དེ་བོ་ནི་བདེན་པ་དེ་ནེ་ང་ཏང་ཨི་དགེ་བའི་ནོར་ཚང་མ་འཕྲོགས་ཏེ་ཁྱེར་ཁན་ནི་ཇག་པ་ཙོགས་པོ་ཨིན་ནོག་མ་ནོག། དེ་ནི་ང་དང་རང་རྒྱུད་ལ་ཡོད་མཁན་ནི་ང་རྒྱལ་དང་ཕྲག་དོག་པོ་ནི་རྐུན་མ་ཙོགས་པོ་ཡིན་ནོག་མོལ་ལ། འོ་དང་ཇག་པ་དང་རྐུན་མ་ཚང་མ་དེ་ནི་ཨ་ཟུག་བཅོས་ཏེ་ནི་དཔུང་བསྡོམས་ཏེ། དེ་ནས་སྡུག་ན་ལེ། ད་དེ་ཙོགས་དེ་ནས་ཇག་པ་རྐུན་མ་མང་པོ་ཞིག་ཡོད་སའི་དུས་པའི་ན་ལེ། དེ་ནས་ང་དང་རང་གི་ཕྱོགས་ནས་ཇག་པ་རྐུན་མ་ཡོང་མི་བཅུག་བསམ་ན་ལེ། དེ་སྲུང་ཅེས་སི་ཕིའ་ང་དང་ཡི་སྒོ་སྲུང་པ་དཔའ་བོ་དེ་ཟུག་བསྟེན་དགོས་ཤེས། ང་དང་པུ་ལིས་དེ་ཟུག་བོར་དགོས་ཤེས། དེ་ཟུག་ཡོང་ནོག་ལེ། འོ་ད་དེ་ནི་པུ་ལིས་ཙོགས་པོ་ཀ་བོ་ནོག་ཟེར་ན་ང་དང་རང་ཡི་དྲན་པ་དང་ཤེས་བཞིན་བསྟེན་ཅེས་པོ་ཡིན་ནོག་མོལ་ལ། འོ་ད་དྲན་ཤེས་བསྟེན་ཅེས་པོ་བླང་དོར་གྱི་གནས་ཟེར་ཏེ་དེ་ནི་དྲན་པ་བསྟེན་ཅེས་པོ་ཡིན་ནོག། ད་པུ་ལིས་པོ་ཡངས་ཏེ་འདུག་སྟངས་ན་ལེ། འོ་ད་སྒོ་སྲུང་པ་བོ་དེ་ནི་ང་དང་རྒྱལ་ལ་བཅོས་ཏེ་མ་སྲུང་ང་དེ་ནི་ཡངས་ཏེ་འདུག་སྟངས་ན་ཀ་ཏོ། དེ་ནི་ང་དང་ན་ཡོངས་ཏེ་ལེ། དེ་ནི་རྐུན་མ་ཡོངས་ཏེ། ཇག་པ་ཡོངས་ཏེ། ང་དང་ཟ་ཅེས་ཡིན་ནོག་གཏུབ་ཅེས་ཡིན་ནོག་ནོར་ཚང་མ་ལྐོག་སྟེ་ཁྱེར་ཅེས་ཡིན་ནོག་ཨ་ལེ། དེ་ནི་ཙོགས་ལ་མོལ་ལ་ནོག། དེ་ནི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པ་ཚང་མ། དེ་ཇག་པ་རྐུན་མ་འོ་ནི་ང་དང་སྔོན་ལ་ཙམ་ཞིག་དགེ་བ་བསགས་ཏེ་ཡོད་དོ་བསོད་ནམས་བསགས་ཏེ་ཡོད་དོ་དགེ་བའི་དངོས་པོ་ཅི་དང་ཅི་ཞིག་ཡོད་ནའང་། ཉེས་བསགས་ཏེ་ཡིན་གསུངས་མཁན་པོ་ཉེས་པ་བསགས་པ་ཟེར་ན་མ་མང་པོ་ང་དང་བརྩོན་འགྲུས་བྱས་ཏེ་བསགས་ཏེ་ཡོད་མཁན་ཀུན་ན། དཔེར་ན། ང་དང་ལ་སོང་ན་ཡོད་མཁན་ནང་བཞིན་རྒྱུ་རྫས་སི་དངོས་པོ་ཚང་མ་དེ་ནས་རྐུན་མ་དང་ཇག་པ་འོ་ནི་འཕྲོགས་ཏེ་ཁྱེར་ར་ཙོགས་ལ། དེ་ནས་ཇག་པ་འོ་ནི་ང་དང་ས་གཏུབ་བཏང་ཙོགས་ལ། དེ་ནས་ང་དང་ཉོན་མོངས་པ། ཉོན་མོངས་པ་དེ་ནི་དགྲ་བོ་ནི་ཇག་པ་འོ་ནི་རྐུན་མ་འོ་ནི་ང་དང་དགེ་བའི་ནོར་ཚང་མ་འཕྲོགས་ཏེ་ལེ། བདེ་འགྲོ་ཐར་པའི་དེ་ནི་སྲོག་བཅད་དེ་ལེ། ང་དང་ཤི་བཅུག་པ་ཙོགས་ལ་ལ་ངན་འགྲོའི་གནས་ལ་དེ་ནི་སྐྱེ་བཅུག་མཁན་ནི། མ་རྐུན་མ་ཇག་པ་སོག་པོ་ཡིན་ནོག་མོལ་ལ་ནོག། འོ་ད་དེ་སྐད་པ་སང་ཉོན་མོངས་ཆོམ་རྐུན་ཚོགས་འདི་གསུངས་ཏེ་འདུག་ཨ་ལེ། ཆགས་སྡང་ལ་སོགས་པའི་ཉོན་མོངས་པ། དེ་ནས་ཆོམ་རྐུན་ལྟ་བུའི་ཚོགས། ཚོགས་ཟེར་ན་ལེ་ག་ཨི་མང་པོ་འཛོམས་སེ་མཁན་པོ་ལ་ཚོགས་ཟེར་ནོག་ལེ། འོ་ད་ཨི་ཚོགས་དེ་ནི་ཉོན་མོངས་ཆོམ་རྐུན་ཚོགས་འདི་ནི་དཔེར་ན་ང་དང་རྐུན་མ་ཇག་པ་འོ་ནི། ནི་ཐག་རིང་ཡང་འགྲུལ་མཁན་ནི་དེ་ནི་མགྲོན་པོ་ང་དང་བླ་མ་གནས་སྐོར་བ་ཙོགས་ཤིག་ཡོད་ན་ཡང་མེད་ན་ལེ་དེ་ནི་ང་དང་མི་ཚོང་པ་ཙོགས་ཤིག་ཕྱུག་པོ་ཙོགས་ཤིག་ཙོགས་ཡོད་ན་ལེ། དེ་ནི་ཉི་མ་མང་པོ་རྒྱུ་བ་སྟིང་དང་སྟིང་དང་ནི་འབྲངས་ཏེ་ཡོངས་ཏེ་ལེ་དེ་ནི་ཁོ་ག་ཟུག་ཅོ་ཁོའི་ཅ་ལག་ག་ཟུག་བོར་འདུག་ཨི་བོ་ཐུབ་བ་མི་ཐུབ་བ་ཁོ་ནུས་པ་ཙམ་ཞིག་འདུག་ཅི་ཅོས་ཏེ་དེ་ནི་ཁོ་རྐུན་མ་རྐུ་དགོས་སོགས་ཅི་ཅོས་ཏེ་ཁོའི་ས་གཏུབ་བཏང་ཡིན་ནོག་ག་ཟུག་ཅོས་ཏེ་དེ་ནི་སྟབས་ཅ་ལག་སོང་ཁྱེར་ན་ཁོའི་ཐབས་མང་པོ་བཅོས་ཏེ་ཉི་མ་མང་པོ་དེ་ནས་དུས་སྐབས་བཙལ་ཏེ་ལེ་ཡང་ནས་ཡང་དུ་དེ་ནས་ཁོའི་བརྟག་དཔྱད་བཅོས་ནས་ཡོངས་ཏེ་ཡོངས་ཏེ་ཡོངས་ཏེ་ཞག་ཞིག་ཞག་ག་དེ་ནས་ཁོས་འཕྲོགས་ཏེ་བཅོམ་སྟེ་ལྐོག་སྟེ་ཁྱེར་ནོག་ཨ། འོ་དེ་དུས་ཚོད་ལ་གླགས་སྐབས་འཚོལ་བར་བྱེད་པ་སྟེ་གསུངས་ཏེ་གླགས་སྐབས་ཟེར་ན་ལེ་ཁོས་དེ་ནས་ང་དུས་ཚོད་ག་ཟུག་ཞིག་ན་བཅོ་ཉན་ཅེས་འདུག་ཁོ་དེ་ནས་ཐུབ་ཅེས་འདུག་ག་མི་འདུག་དེ་ཟུག་བཙལ་ནས་འདུག་ཅེས་པོ་ལ་གླགས་སྐབས་འཚོལ་བ་ཟེར་ནོག་འཚོལ་བ་ཟེར་ན་བཙལ་ནས་འདུག་ག་འདུག་ལ། འོ་ད་དེ་ཟུག་ག་དེ་ནི་དེ་ཟུག་བཅོས་ཏེ་དེ་ནི་ད་ཡི་རྐུན་མ་ཇག་པ་ཙོགས། ཨིན་ནོག་མ་སྟན་ན་ད་དེ་ནོག་ལེ། ནམ་ཞིག་ང་དང་རང་རྒྱུད་ལ་ཡོད་མཁན་ནི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པ་དག་ས་ངོ་ན་ཡོད་མཁན་ནི་དེ་ནི་དེའུ་ནི་ཉོན་མོངས་པ་འོ་ནི་ལེ། ང་དང་རྒྱུད་ལ་ལེ། ག་ཟུག་ཞིག་ང་དང་གནོད་པ་སྐྱེལ་ཉན་ཅེས་འདུག་དེ་ནི་ཁོས་བསྟན་འདུག་ག་ནོག་བསྟན་འདུག་སྟེ་ལེ་དེ་ནི་ང་དང་ཞག་ཞིག་གི་ཞག་དྲན་པ་ཤེས་བཞིན་པོ་མེད་ད་ཞིག་དང་མཉམ་པོ་པུ་ལིས་ཙོགས་པོ་དྲན་ཤེས་པོ་མེད་ན་ལེ་དེ་ན་མ་ད་དེ་ནི་ཁོ་ཤུགས་ཐོབ་སྟེ། ཁོ་བ་རང་དབང་ཐོབ་སྟེ་ཁོ་ཅི་ཟེར་ནོག་དེ་ནི་ཁོ་བ་དུས་སྐབས་པོ་ཐོབ་སྟེ་ལེ། ང་དང་རང་རྒྱུད་ལ་ཡོད་མཁན་ནི་དགེ་བའི་ནོར་ ཙམ་ཞིག་དེ་ནི་ང་དང་བསླབ་པ་ཚུལ་ཁྲིམས་ཀྱི་བསླབ་པ་ཏིང་ངེ་འཛིན་གྱི་བསླབ་པ་བསླབ་པ་ཤེས་རབ་ཀྱི་བསླབ་པ་ལ་སོགས་པ་དེ་ནི་ནང་བཞིན་དེ་ནི་ང་དང་དགེ་བའི་ནོར་ཙམ་ཞིག་དེ་ནི་ང་དང་དུས་ཡུན་རིང་བསགས་ཏེ་ཡོད་མཁན་གུན་ནང་ནས་དེ་ནི་ཁོས་འཕྲོགས་ཏེ་བཅོམ་སྟེ་ཁྱེར་ཤེས་ཟེར་ནོག་མ་ཟེར་བས་པ་ནི་ང་དང་དུས་རྒྱུན་ཞུས་མཁན་ནང་བཞིན་ཡིན་ནོག། ང་དང་བསྐལ་པ་སྟོང་དུ་བསགས་པ་ཡི། སྦྱིན་དང་བདེ་གཤེགས་བྱིན་རླབས་སོགས། རིག་བྱེད་གང་ཡིན་དེ་ཀུན་ཀྱང་། ཁོང་ཁྲོ་གཅིག་གིས་འཇོམས་པར་བྱེད། གསུངས་ཏེ་དེ་ཙོགས་གསུངས་ཏེ་ཡོང་མི་རུང་བ་ལ། འོ་ད་དེ་གསུངས་ཙོགས་ལ་ལས་ནི་ཞེ་སྡང་ཙོགས་ཤིག་སྐྱེས་ཆ་ན་ལས་དེ་ན་མ་ལ་ལས་ད་ཞེ་སྡང་གོ་ལ་ང་དང་དེ་ནི་དྲན་ཤེས་བསྟེན་ཏེ་དེ་ནི་ང་དང་ཞེ་སྡང་གོ་ཁྲོ་ཁྲག་རླུང་གོ་ང་དང་སྤང་མ་ཐུབ་ན་ལས་དགེ་བ་ཚང་མ་ཧྲིལ་ཙམ་ཅན་འཇོམས་ཆ་ཅེས་འདུག་བ་ལ། འོ་ད་དེ་ཙོགས་དེ་ནི་ང་དང་རྐུན་མ་ཇག་པས་བཅོམ་སྟེ་ཁྱེར་ར་ཙོགས་ལ་ལས་དེ་ནི་ཁོས་ང་དང་དགེ་བའི་ནོར་ཚང་མ་འཕྲོག་པས་མ་ཚད་ང་དང་དེ་ནི་བདེ་འགྲོའི་སྲོག་མཐོ་རིས་དང་ཐར་པའི་ལམ་ལ་སྐྱོད་ཅེས་སི་སྲོག་པའང་དེ་ནི་ཁོས་འཇོམས་ཏེ་བདེ་འགྲོའི་སྲོག་ཀྱང་འཇོམས་པར་བྱེད་གསུངས་སོ། ད་དེ་ཚོ་གི་དེ་ནི་བདེ་འགྲོ་མཐོ་རིས་དང་ཐར་པའི་ལམ་ལ་སྐྱོད་ཅེས་སི་དེ་ནི་སྲོག་པོ་ཁོས་བཅོམ་སྟེ་མེད་མཁན་ཅོ་ཅེས་ཟེར་ནོག་གསུངས་ཏེ་ནོག་ཡ་ལེ། འོ་ན་དེ་ཚགས་པ་དེ་ནི་ང་དང་ཤེས་བཞིན་མེད་པའི་ཉེས་དམིགས་གསུངས་མཁན་པོ་ད་དྲན་པ་དང་ཤེས་བཞིན་བསྟེན་ཐབས་གཉིས་ཡོད་པའི་ནང་ནས་ད་ཤེས་བཞིན་མེད་པའི་ཉེས་དམིགས་པོ་ནི་ཚགས་པ་ཞུས་ཚར་ཏེ་ནོག། ད་དེ་ནི་ང་དང་ཐུགས་ལ་བོར་ར་མཛད་དེ་ལས་ནི་ད་དག་ས་ཡི་ནང་དོན་ཀུན་ལ་ནི་རྩ་བའི་ཞིག་ཐུགས་བསམ་གསལ་ཏེ་ཉེ་ཞ་ཚང་མས་ཡང་ཡང་ཀློག་ག་མཛད་དེ་ན་ནི་གསན་ན་མཛད་ཅེས་ཞུ་ཅེས་ཡིན། ནི་དེ་རིང་ཆོས་ཐུན་དུ་དེ་ཙམ་ཞིག་ཡིན། ཐུགས་རྗེ་ཆེ།